ପ୍ରେମ ମୋହନୀ। ରାଜମହଲର ଶିରୀ ମୁହିଁ ଗରିବ ଭିକାରୀ, ରାଜମହଲର ଶିରୀ ମୁହିଁ ଗରିବ ଭିକାରୀ, ତୋର ମୋର ପ୍ରେମ କେବେ ସତ ହବନି। ବୁଝି ମନ ସାନି ଘାଟି ହେସି ଗୋ ରସିଆ ବର, ମନେ ମନେବୁ, ମନେ ମନେବୁ କରିନେବୁ ତୁଇ ମତେ ଅତି ନିଜର। ଇ ଫୁଲ ବନି ଫୁଟିଛେ ମୁଇଁ ଗୋଲାପ ଫୁଲ। ଏ ତୁଇ ଚୁମି ଦେ, ଚୁମି ଦେ କଲା ଭମର। ହ୍ୟାଲୋ, ହାଏ, ନମସ୍କାର ଦର୍ଶକ ବନ୍ଧୁ, welcome back my YouTube channel BN Creation। ତ ଦର୍ଶକ ବନ୍ଧୁ, ଆଜି ହେଇଥିଲା ଡୁଡ଼କା ଠେଙ୍ଗା ନା, ତ ନାଟଟା ବହୁତ ସୁରୁଖୁରୁନେ ସରି ଯାଇଛେ। ତ ଆସୁନ୍, ସେନ ଅଡିଏନ୍ସ ମାନେ ଅଛନ୍, ତ ତାଙ୍କର କିଛି ପ୍ରତିକ୍ରିୟା ନେମା, ଆରୁ ବାମ୍ନିଗୁଡ଼ା ନାଟ କେତେ ଭଲ୍ ଲାଗିଛେ, ଆରୁ କେତେ ପସନ୍ଦ ହେଇଛେ, ତାଙ୍କର କିଛି ପ୍ରତିକ୍ରିୟା ନେମା। ତ ଦେଖିପାରୁଥିବେ, ଇ ଜାଗାନେ ହେଇଥିଲା, ତ କାର୍ତ୍ତିକ ପୂର୍ଣ୍ଣିମା ଉପଲକ୍ଷେ ତ ଥକି ଦରକି କରି ଗଲା ରାତି କରିଥିଲେ। ତ ନାଟଟା ବହୁତ ସୁରୁଖୁରୁନେ ସରି ଯାଇଛେ। ତ ଆସୁନ୍, ସେ ଆଜ୍ଞା ମାନଙ୍କର ସାଙ୍ଗେ କିଛି ପ୍ରତିକ୍ରିୟା ନେମା। ତ ଫ୍ରେଣ୍ଡସ୍, ଦର୍ଶକ ବନ୍ଧୁ, ତ ପଚରେ ନେମା, ଏନର୍ ଆଜ୍ଞା ମାନେ ଅଛନ୍। ତ ଯେତେ ବି ମୋର୍ ବୟୋଜ୍ୟେଷ୍ଠ ମାନକେ ମୋର୍ ନମସ୍କାର। ତ ଆଜ୍ଞା, ଆପଣଙ୍କର ଗାଁନେ ଆମର ବାମ୍ନିଗୁଡ଼ା ନାଟଟା ହେଇଥିଲା, ଆପଣ ମାନକେ କେତେ ଭଲ୍ ଲାଗିଛେ ଆର୍ କେତେ? ଆଜ୍ଞା, ଭଲ୍ ଲାଗଲା। ହାଁ? ବହୁତ ଖୁସିରେ। ପୁରା ଦିଲ ଖୋଲି କରି କହ, କେତେ ଭଲ୍ ଲାଗଲା ଆର୍ କେନ୍ତା ଲାଗଲା? ବେଲେ ଶୁଣନ ଆଜ୍ଞା। ହଁ। ଆଗରୁ ଆମେ ଯେନ୍ ଚୁଇଟା ଦେଖି ଆସ୍ଲୁ, ନାଟଟା, ହଁ। ଘରେ ମା ଭେନେ ସବୁ ଖୁସିରେ ଦେଖି ପାରଲେ, ଆମର ପରିବାର ସବୁ ଖୁସିରେ ଦେଖି ପାରଲୁ। ହଁ, ହଁ। ଯେ ସୁନ୍ଦର ଲାଗଲା? ସୁନ୍ଦର ଲାଗଲା। ଷ୍ଟୋରି ସୁନ୍ଦର ଅଛେ? ପୁରା ସୁନ୍ଦର ଅଛେ। ପିଲାମାନେ କେନ୍ତା ଅଛନ୍? ପିଲାମାନେ ଏକୁରେଟ୍ ଅଛନ୍ ଆଜ୍ଞା। ଏକୁରେଟ୍? ଏକୁରେଟ୍ ଅଛନ୍। ହଁ, ହଁ। ଆର୍ ନୃତ୍ୟରେ ଖୁନବାର ନି ନା, ହଁ। କିଏ ବି କିଏରେ କିଛି ଖୁସି କରି ସବୁ ପରିବାର ଆମେ ଏଟା ଖୁସିରେ ରହିଗଲୁ। ମ୍ୟୁଜିକ୍ କେନ୍ତା ଥିଲା, ସାଉଣ୍ଡ କେନ୍ତା ଥିଲା? ମ୍ୟୁଜିକ୍ ବି ଠିକ୍ ଅଛେ। ହଁ, ଆମେ ବି ଆଇଲୁ ଆପଣଙ୍କର ଗାଁକେ, ଭଲ୍ ଖାଇବା ଲାଗି ଦେଲେ, ରହବା ଲାଗି ଦେଲେ, ମାନ ସମ୍ମାନ ବହୁତ ଢେର୍ ସାରା ମିଲଲା, କିଛି ଅସୁବିଧା ନାଇଁ, ବହୁତ ସୁନ୍ଦର। ଆର୍ ଆପଣ ନାଇଁ ବି ଖୁନବାର ନାଇଁ ନା, ମ୍ୟୁଜିକ୍ ବି ଖୁସିରେ ଅଛେ। ମ୍ୟୁଜିକ୍ ଖୁସିରେ ଅଛେ, ଯେନ୍ ବାଜା ଫାଜା ନୃତ୍ୟ କରୁଥିଲା ଖୁସିରେ ରହିଗଲା। ଆର୍ ଯେନ୍ ଠିକ୍ ଆମର ସଜେଇଛନ୍ ଆଜ୍ଞା, ସବୁ ଆମର ଖୁସିରେ ରହିଗଲା। ତ ବହୁତ ବହୁତ ଧନ୍ୟବାଦ, ଆମର ନାଟକେ ଏତେ ଭଲ୍ ପାଉଥିବା। ଆଜ୍ଞା, ଧନ୍ୟବାଦ। ତ ଇଆଡ଼େ ଯେନ୍ କି ଆମର ଯୁବପିଢ଼ି ମାନେ ଅଛନ୍, ଆଜ୍ଞା ମାନେ ଅଛନ୍। ଆଜ୍ଞା, ତ ଆଜ୍ଞା ମାନକେ ନମସ୍କାର। ନମସ୍କାର ଆଜ୍ଞା। ତ କେନ୍ତା ଅଛନ୍? ଭଲ୍ ଅଛୁ ଆଜ୍ଞା। ହଁ, ଥଣ୍ଡା ବି ଟିକେ ଟିକେ ଲାଗୁଛେ ନାଇଁ? ହଁ, ଥଣ୍ଡା ବି ଟିକେ ଟିକେ ଲାଗୁଛେ। ତ ଆଜ୍ଞା, ଆପଣଙ୍କର ଗାଁ ନା ଆମର ବାମ୍ନିଗୁଡ଼ା ନାଟଟା ହେଇଥିଲା, ଆପଣ ମାନକେ କେତେ ମନକେ ଛୁଇଁଛେ ଆର୍ କେତେ ଭଲ୍ ଲାଗିଛେ? ତ ପୁରା ଦିଲ ଖୋଲି କରି କହିଦିଅନ୍ ଯେ ଆପଣ ମାନକେ କେତେ ଭଲ୍ ଲାଗିଛେ, ସେ କଥାରେ କହନ୍। ଆରୁ ଆସ୍ନୁ ଆପଣଙ୍କର ଗାଁକେ, ପୁରା ମାନ ସମ୍ମାନ ମିଲଲା, ବହୁତ ଖାନା ପିନା ଲାଗି ମିଲଲା, ରହବା ଲାଗି ମିଲଲା। ଏବେ ସକାଳ ଯାଏଁ ଯେତେ ବି ଅଡିଏନ୍ସ ଅଛନ୍ ନେଇ ଯିବାର୍ ତାଲି, ତ ସେ ବିଷୟରେ ଟିକେ କହୁନ୍। ନାଇଁ ଆଜ୍ଞା, ବହୁତ ଭଲ୍ ଲାଗଲା ନାଟଟା। ଆମେ ଯେତ୍କି ଭାବିଥିନୁ, ହଁ। ଯେତ୍କି ଭଲ୍ ଲାଗ୍ବା ବୋଲି ଭାବିଥିନୁ, ତାରୁ ଆର୍ ବହୁତ ଭଲ୍ ଲାଗଲା। ବହୁତ ଭଲ୍ ଲାଗଲା। ବହୁତ ବଢ଼ିଆ ଲାଗଲା। ତ ଆଜ୍ଞା, ସଙ୍ଗେ କାଲି କଥା ହଉଥିଲୁ ନାଇଁ ସେ? ଯେତେ ସବୁ କଳାକାର ଅଛନ୍, ହଁ। ସବୁ ଲୋକର ଆକ୍ଟିଂ ବହୁତ ବଢ଼ିଆ ଥିଲା। ମସ୍ତ ଅଛେ। ଭଲ୍ ଅଛେ ଆଜ୍ଞା। ମ୍ୟୁଜିକ୍ ବି ଠିକ୍ ଅଛେ ଆଜ୍ଞା। ହଁ। ପିଲାମାନେ ବି ଭଲ୍ ଅଛନ୍। ଆର୍ ଗୁରୁକେ ବି ଧନ୍ୟବାଦ ଦେବାଟା, ଏନ୍ତା ଷ୍ଟୋରି ଗୋଟେ ଲେଖିଥିଲେ, ଆର୍ ବେଶୀ ଖୁସି ଲାଗଲା। ତ ଆଜିକାଲି ଷ୍ଟୋରିକେ ନେଇ କରି ଗୋଟେ ଆମର ନାଟକ ପ୍ଲେ ହଉଛେ ନି ସିକେ? ହଏ, ହଏ, ହଏ। ଭଲ ପାଇ କିଏ ଭଲରେ ଅଛି। ତଥାପି ତୋ କଥା ମନେ ପଡୁଛି। ତ ସେ ଟାଇଟଲ ନାଁ କେ ନେଇ କରି ଯେନ୍ ଷ୍ଟୋରିଟା ମ୍ୟାଚ୍ କଲା କାଁ? ହଁ, କଲା, କଲା। ମ୍ୟାଚ୍ କଲା। ଆରୁ ଫାଷ୍ଟ ଏ ଷ୍ଟୋରିଟା ସବୁ ଲୋକ୍ ଜାନଲେ, ଭଲ ଷ୍ଟୋରି ଏ ବୋଲି କରି। ତ ଫାଷ୍ଟ ରୁ ଲଭ୍ ସିନ୍ ଅଛେ ନି ସେ କାଁ? ହଁ। ତ ସେ ଭିତରେ କେନ୍ ପାର୍ଟଟା ଆପଣ ମାନକେ ଭଲ ଲାଗଲା, ଟିକେ କହିଦଉନ୍। ଲାଷ୍ଟ ପାର୍ଟଟା ବଢ଼ିଆ ଲାଗଲା ଆଜ୍ଞା। Last part. ହଁ। ହିରୋଇନ୍ ଭଲ ଲାଗଲା। ଆଜିକାଲି ଯୁବପିଢ଼ି ମାନଙ୍କର ଲାଗି ଗୋଟେ ମେସେଜ ନି ସେ କାଁ? ହଏ, ହଏ, ହଏ। ହାଁ? ବହୁତ ବଢ଼ିଆ ମେସେଜ। ହଁ, ହଁ। ଆର୍ କାଣା କହବେ, କହ। କାଏଁଟା ଆଜ୍ଞା, ତମେ ଖରାପ ନାଇଁ ଭାବ ନା, ଆମର ଗାଁରେ ଆସଲେ, ହଁ। ଆମେ ଭଲ ଖାନା ପିନା ବି ନାଇଁ ହେଇଥିବା ହୋ। ଆମର ଦ୍ୱାରା ଯଦି କେନ୍ସି ତ୍ରୁଟି ଅଛେ ବେଲେ ଟିକେ ମାଫ କରିଦେବେ। ମାଫ କରିଦେବେ। ନାଇଁ, ନାଇଁ, ଆମର କଳା ପରିବେଷଣ କରବାର, ଆମର ଯେନ୍ କଳାକାର ମାନେ କଳା ପରିବେଷଣ କରବାର ଭିତରେ କିଛି ଯଦି ଭୁଲ ଭଟକା ଅଛେ, ଯଦି କହୁନ୍, ଆମେ ସେ ଜିନିଷଟାକେ ସଜଡ଼ାବା ଲାଗି ଚେଷ୍ଟା କରବେ ଆମର କଳାକାର ମାନେ। ଭଲ ଅଛନ୍ ନା ଆଜ୍ଞା? ଆରୁ ଠିକ୍ ଅଛେ। କିଛି ଭୁଲ ଭଟକା ଅଛେ ବେଲେ କ୍ଷମା କରିଦହନ୍। କି ଅଡିଏନ୍ସର ଟିକେ ଭୁଲ ଭାଲ ଟିକେ ଅଛେ। ଅଡିଏନ୍ସ ଭୁଲ ଭାଲ କଲେ ତ କଳାକାର ଯେତେବେଲେ ମାଫ କରନା କର, ଅଡିଏନ୍ସ ମାନଙ୍କର ଲାଗି କଳାକାର। ହଁ, କଳାକାର। ନାଇଁ ସେ କେଁ? ହଏ, ହଏ। ତ ଦେଖୁନ୍ ଆଜ୍ଞା, ସବୁ ଲୋକର୍ ଚିନ୍ତାଧାରା ସମାନ ନାଇଁ ସେ, ସବୁ ଲୋକ ସମାନ ନାଇଁ ସେ। ଇଏ ତ ଆଜିକାଲି ଟିକେ ମଦ ପିଇ ଦଉଛନ୍, ବହୁତ ଜିନିଷ କଥା ଅଛେ କହେବାକେ ଗଲେ, ହେଲା। ଆମେ ଡାକିଛୁଁ, ଆମେ ଯଦି ଆପଣକେ ଯଦି ଭୁଲ କର୍ମୁ, ସବୁ ଲୋକର୍ ଥିଙ୍କିଂ ତ ସମାନ ନାଇଁ ସେ ନା ଆଜ୍ଞା। ଠିକ୍ ଅଛେ, ଠିକ୍ ଅଛେ। ତ ଇଏ ଆଜ୍ଞା କେନ୍ତା ଚୁପ୍ ପଡ଼ି ଦଉଛେ ଯେ? ଆଜ୍ଞା କହିଲେ ମୁଇଁ କହିଛି ଆଜ୍ଞା। ଠିକ୍ ଅଛେ। ବାକି ବହୁତ ବଢ଼ିଆ ଥିଲା ଆଜ୍ଞା, ବହୁତ ବଢ଼ିଆ ଥିଲା। ସବକେ ମୋର ବହୁତ ବହୁତ ଧନ୍ୟବାଦ ତ ନାଟକେ ଏତେ ପ୍ରଶଂସା କରିଥିବାରୁ। ନମସ୍କାର। ଠେଙ୍ଗା ନାଟକର, ସରି, ଦୁର୍ଗା ଠେଙ୍ଗା କମିଟିର ସଭାପତି ଆଜ୍ଞାକେ ନମସ୍କାର। ଭଲ ଅଛ ଆଜ୍ଞା? ଆଜ୍ଞା। ହଁ? ଯେ ନାଟ ଦେଖଲ? ଆଜ୍ଞା। ସକାଳ ପହର ଦେଖଲ କି ମଝିନେ ଶୋଇଗଲ ରାତି ନେ? ନାଇଁ ଆଜ୍ଞା। ମୋର ଡ୍ୟୁଟି। ମୋର ଫୁଲ ଡ୍ୟୁଟି। ଯେ ନାଟ କେନ୍ତା ଲାଗଲା ଟିକେ କହିଦିଅ। ଏକଦମ ମୋକେ ପୁରା ଜୋର। ତମର ବୟସର ଲୋକ ମନ ତ ନାଇଁ ବାରି ହୋ ନାଟେ। ନାଇଁ ଆଜ୍ଞା, ମୁଇଁ ତ ହିରୋ। ବହୁତ ବହୁତ। ଆମର ଏଥିଲାଗି ସଭାପତି ହେଇଛେ। ବହୁତ ବଢ଼ିଆ, ବହୁତ ବଢ଼ିଆ। ତ ଏତେ ନାଟକେ ଏତେ ଭଲ କରୁଥିବାରୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆର୍ ଆମର ଜଳରୁଦ୍ର ସାଂସ୍କୃତିକ ଅନୁଷ୍ଠାନ ତରଫରୁ ଅଶେଷ ଅଶେଷ ଧନ୍ୟବାଦ। ଏତେ ଭଲ ପାଇଥିବାରୁ ନମସ୍କାର। ଆମର ନୂଆ ରାଜା ରୋହିତ ଖରସେଲ। ତ ହଁ, ଆଖିତି ଭାଇ, ଟିକେ ହାଏ ହୁଆ ଟିକେ କରିଦିଅ। ଭରାଭରି ଚାଲିଛେ। ଆମର ପବିତ୍ର ଆଜ୍ଞା ତ କେବେ ବି ଆମର ସନ୍ କଥା ନାଇଁ ମନ। ଭଲ ଅଛ? ଥଣ୍ଡା କେନ୍ତା ଲାଗଲା ଆଜି? ଜବରଦସ୍ତ। ତ ଇଆଡ଼େ ଅଛନ୍ ଆମର ବାବା କେଚୁନିଚେ ସାଉଣ୍ଡ ବାଲା। ହାଏ। ବନେ ବନେ। ଭଲ, ଭଲ। ଥଣ୍ଡା କେନ୍ତା ଲାଗଲା? ଜବର। ଇଆଡ଼େ ଆମର ନୂଆ ରାଜା ଛିକଲି ଛୁକଲା ଯେ ସେ। କ୍ୟା କରବା, ଏଟା ଆସ୍ତେ ଆସ୍ତେ ହେବା ନା। ଯେ ଆଜି ପ୍ରୋଗ୍ରାମ କେନ୍ତା ଲାଗଲା କହିଦିଅ। ଭଲ ଲାଗଲା। ପୁରା ବହୁତ ଭଲ ଲାଗଲା। କେତେ ଏନ୍ଜୟ କଲ? ହାଁ? ତ ଡାଇଲଗ ଗୋଟେ ହେଇଯାଉ। ହାଁ? ଏଇ ଗୋଟେ ଦୁର୍ବଳ। ନାଇଁ, ନାଇଁ, ନାଇଁ ରେ ପୁଅ। ଏ ବଲବନ୍ତ। କଥା ହେମା ଯେନ୍ କି ଆଜ୍ଞା ଆମେ ଆଇଲା ବେଲୁ ଆମକେ ଯେତେ ସୁବିଧା କରିଛନ୍ କହିଲେ ଭୁଲି ନାଇଁ ହୁଏ। ତ ସେ ଆଜ୍ଞା ସାଙ୍ଗେ କଥା ହେମା। ଆଜ୍ଞା ନମସ୍କାର। ନମସ୍କାର। ତ ଆମେ ଯେତେବେଲେ ଆସ୍ଲୁ ଆଜ୍ଞା, ସେବେଲେ ଆମ ସାଙ୍ଗେ ଲାଇକ୍ କରିଦେଲେ, ଖାନା ପିନା ବନେଇ ଦେଲେ, ଆର୍ ବହୁତ ସୁନ୍ଦର ହିସାବନେ ଗୋଟେ ମାନ ସମ୍ମାନ ଦେଲେ, ଆରୁ ରାତି ସାରା ଫୁଲ୍ ଏନ୍ଜୟ କରି ନାଟ ଦେଖଲେ। ତ ଆମର୍ ନାଟଟା ଆପଣକେ କେତେ ଭଲ୍ ଲାଗିଛେ ଆଜ୍ଞା, ଟିକେ କହିଦଉନ୍। ବହୁତ ବଢ଼ିଆ ଲାଗଲା। ନାଟ ଭଲ୍ ଲାଗିଛେ। ସବୁଠାରୁ ବେଲେ ତମର ପ୍ରଥମରୁ ଲାଷ୍ଟ ପର୍ଯ୍ୟନ୍ତ ବସିକିନା ଟିକେ ଦେଖୁଛୁ ଆମେ ଯେ ଲାଷ୍ଟ ସିନ୍ଟା ବହୁତ ଖୁସି ଲାଗେ। Last scene? ହଁ। ତ ଗୁଟେ ଟିକେ ଡର ଥିଲା ନାଇଁ ସେ? ହଁ, ହଁ। ତ ନାଟ କାନି କରି କେତେ ଖୁସି ଲାଗୁଛେ ଆଜ୍ଞା? ବହୁତ ଖୁସି ଲାଗେ। ହଁ, ହଁ। ଭଲ ଲାଗଲା। ୟୁଟ୍ୟୁବରେ ଦେଖିଥିଲୁ, ଟିକେ ଟିକେ ଜଷ୍ଟ ସ୍ଲାଇସ୍, ଯେତେ ହେଲେ ନ୍ୟାଚୁରାଲ ଦେଖବାଟା ଗୋଟେ ଅଲଗା, ଫେସ୍ ଟୁ ଫେସ୍, ଆର୍ ୟୁଟ୍ୟୁବରୁ ଦେଖବାଟା ଅଲଗା। ହଁ, ହଁ। ତ ଦେଖିଲି, ଦେଖି ଆନଲୁ, ତାର ସନ୍ଧ୍ୟା କି ସକାଳଟା 6ଟା ବାଜିଗଲା, ହଁ, ହଁ। ବେଲ୍ ବି ଉଦିଗଲା। ହଁ, ହଁ। ବହୁତ ଖୁସି ଲାଗଲା। ଠିକ୍ ଅଛେ ଆଜ୍ଞା, ଠିକ୍ ଅଛେ। ଟିକେ ହେତେ ହେଲେ ବି ତ ଏତେ ବର୍ଷେ ନାଇଁ ପୁରବାର୍ ଟା ତମର୍ ନା ବୋଲିକି କହୁଛନ୍। ଯେ ଯେନ୍ ପିଲାମାନେ ଅଛନ୍ ଆରୁ ଆଗକେ ବୋଲେ ବହୁତ ବଢ଼ିଆ କରବେ। ଠିକ୍ ଅଛେ ଆଜ୍ଞା, ଏନ୍ତା ଆପଣଙ୍କର ଆଶୀର୍ବାଦ ଥାଉ ନା, ଯେନ୍ତା କି ଆଗକେ ଭଲ ହବା। ତ ଇଆଡ଼େ ଆମର୍ ଦିଦି ଜଣେ ଅଛନ୍। ଦିଦି ନମସ୍କାର ଗୋ। ନମସ୍କାର ଭାଇ, ନମସ୍କାର। ଯେ ଭଲ ଅଛ କାଁ? ତମର୍ ନାଟ୍କେ ଶୁଭେଚ୍ଛା, ଅଭିନନ୍ଦନ। ଡୁଡ଼କା ଠେଙ୍ଗାର ଲୋକ୍ ସ୍ୱାଗତ କଲେ, ସକାଳ ପୁଆ ତକ୍ ଉପଭୋଗ କଲେ। ତମର୍ ନାଟ୍କେ ସବୁ ଲୋକ୍ ଆର୍ ସକାଲେ ବି ହସ ଖୁସି ନେ ନାଚି କରି ଏନ୍ଜୟ କଲେ ପିଲାମାନେ। ଭଲ୍ ହେଲା। ହଁ, ହଁ। ଆସ୍ଲ ଆମର୍ ଗାଁକେ ନାଟ୍ ବାଲା ମାନେ, ସେମାନକେ କେନ୍ତା ଲାଗଲା ଯେ ଆମର୍ ଡୁଡ଼କା ଠେଙ୍ଗା? ନାଇଁ, ନାଇଁ, ତମର୍ ଡୁଡ଼କା ଠେଙ୍ଗା ଲୋକ୍ ଏତେ ମାନ ସମ୍ମାନ, ଏତେ ଭଲ୍, ଏତେ ବଢ଼ିଆ, ବହୁତ ସୁନ୍ଦର। ଇନ ମା ଭେନ୍ ମାନେ ବି ସବୁ, ତମେ ମାନେ ସବୁ ବହୁତ ଭଲ ପାଇବା ଦେଲେ ଆରୁ ବହୁତ ପସନ୍ଦ କଲେ, ତ ବହୁତ ବହୁତ ଧନ୍ୟବାଦ। ତମର ବେପାର କେନ୍ତା ହେଲା? ଆମର ବେପାର ତ ସବୁଦିନିଆ ବେପାର। ଫିର୍ ବି ନାଟ ଗୁଟେ ହେଲା ବେଲେ ତମର ଦୁକାନ ସାମନେ ନାଟ ହେଲା। ହଏ, ହଏ, ଆଜି ତ ଟିକେ ଆର୍ ଅଧିକ ହେଇଛେ ବଲାନୁ। ହଁ, ହଁ। ଏଟା ଖୁସି ନେ। ସେ ଖୁସି ନେ ଆମକେ କାଣା ଖିଲା ପିଲା କରବା କି ନାଇଁ? ହେଁ? କାଣା ଖାଇବ? ପୁଡ଼ିଆ ସଫଲ ତ ଖାଇବ ନା, ଆର୍ କାଣା ଖାଇବ? ହଁ, ହଁ। ଓ ଆଜ୍ଞା, ଆସ, ଆସ। ତ ପୁଡ଼ିଆ ସଫଲ ଛାଡ଼ି କରି କାଣା କାଣା ଦବ କାଣା? କାଣା ନେବ? ଖାଇବା ପିଇବାଟାକୁ। ଖାଇବାଟା କାଣା? ବାବୁ ଲୋକ୍ ତ ପୁଡ଼ିଆ ସଫଲ ଖାଇବ। ଓହୋ, ହଁ, ନାନୀ। ଠିକ୍ ଅଛେ, ଦିଦିକେ ଭଲ୍ ଲାଗଲା, ଦିଦି ତମର ସାଙ୍ଗେ କଥା ହେଇକରି କେତେ ସୁନ୍ଦର ସୁନ୍ଦର କଥା କହେଲା, ବହୁତ ବହୁତ ଧନ୍ୟବାଦ। ବାମନିଗୁଡ଼ା ନାଟକେ ଶୁଭେଚ୍ଛା, ଅଭିନନ୍ଦନ, ସବୁଦିନ ଥାଉ ତମର ନାଟକ। ହଁ, ହଁ, ଠିକ୍ ଅଛେ, ଠିକ୍ ଅଛେ। ତମର ଇ ଦୁର୍ଗା ଠେଙ୍ଗା ଗାଁ ବି ଭଲସେ ସବୁ ଲୋକ୍ ମିଲିଜୁଲି କରି ଏନ୍ତା ବଢ଼ିଆ ବଢ଼ିଆ ନାଟ ମାନେ ଆନିକରି ପ୍ରୋଗ୍ରାମ ମାନେ କରାହ। ଆମର୍ ଜଳରୁଦ୍ର ସାଂସ୍କୃତିକ ଅନୁଷ୍ଠାନ ତରଫରୁ ଅଶେଷ ଅଶେଷ ଧନ୍ୟବାଦ, ଆର୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ବି ବହୁତ ବହୁତ ଧନ୍ୟବାଦ। ନମସ୍କାର। ନମସ୍କାର। ତ ଇଆଡ଼େ ଅଛନ୍ ଆମର୍ ସଭାପତି ଆଜ୍ଞା, ଯେନ୍ କି ଆଜ୍ଞା ଆମେ ଆଏଲା ବେଲୁ ଆମର୍ ସାଙ୍ଗେ ଲାଗି କରି ରହୁଥିଲେ, ରହେଲେ। ତ ଖାନା ପିନା ବି ବଢ଼ିଆ ସୁବିଧା କରିଦେଲେ, ରହବାର୍ ଲାଗି ସୁବିଧା କରିଦେଲେ। ତ ବହୁତ ସୁନ୍ଦର। ଆଜ୍ଞା ନମସ୍କାର। ନମସ୍କାର ଆଜ୍ଞା। ଭଲ୍ ଅଛନ୍ ଆଜ୍ଞା? ହଁ, ଭଲ୍ ଅଛୁ ଆଜ୍ଞା। ତ ଆଜ୍ଞା, ଯେନ୍ ଆପଣ ନାଟ ଆନିଥିଲେ, ହଁ ଆଜ୍ଞା। ଆପଣକେ କେତେ ଭଲ୍ ଲାଗିଛେ, କେତେ ପସନ୍ଦ ଲାଗିଛେ? ବହୁତ ସୁନ୍ଦର ଆଜ୍ଞା। ବହୁତ ସୁନ୍ଦର। ବହୁତ ସୁନ୍ଦର। କିଛି କମ୍ପ୍ଲେନ୍ ନାଇଁ ନା? ନାଇଁ, ବହୁତ ସୁନ୍ଦର। ହଁ। ହଁ। ତ ବହୁତ ସୁନ୍ଦର। ଏନ୍ତା ଆପଣଙ୍କର କମିଟି ବି ପୁରା ମିଲିଜୁଲି କରି ଥାଇ କରି ହଁ, ଠିକ୍ ଅଛନ୍। ଥାଇ କରି ବଢ଼ିଆ ବଢ଼ିଆ ନାଟ ମାନେ ଆନି କରି ଆପଣଙ୍କର ଦୁର୍ଗା ଠେଙ୍ଗା ଗାଁ ନେ ପରିବେଷଣ କରାହନ୍। ହଁ, କରୁଛୁ। ହଁ। ହଁ, କରୁଛୁ। ବହୁତ ସୁନ୍ଦର ଲାଗଲା। ଆପଣ ମାନେ ଯେ ଆସିକରି ଆମର ରାଇଟ୍‌ଟା ପଠେଇଛନ୍, ବହୁତ ଖୁସିର କଥା ହେ। ହଁ, ଏଟା ବହୁତ ଖୁସିର କଥା ହେ। ଆଜ୍ଞା, ଆଜ୍ଞା, ଆଜ୍ଞା। ଯାହା ବି ହଉ, ଆମକେ ଖୁସି। ଆମେ ଦେଲୁ ନି ଦେଲୁ, ପାଏନ୍ ପବନ ବି ନି ଦେଲୁ। ହଁ। ଏତ୍କି ଆମକେ ଧନ୍ୟବାଦ। ଠିକ୍ ଅଛେ, ଠିକ୍ ଅଛେ। ନମସ୍କାର ଆଜ୍ଞା। ନମସ୍କାର। ଫ୍ରେଣ୍ଡସ୍, ଦେଖି ପାରୁଥିବେ, ତେନକି ଦୁର୍ଗା ଠେଙ୍ଗାର ଦିଦି ମାନେ ଅଛନ୍, ତ ଦିଦି ମାନେ କେତେ ଭଲ୍ ଲାଗଲା, ତ ପଚରାମା। ଦିଦି ମାନେ ନମସ୍କାର। ନମସ୍କାର। ଭଲ୍ ଅଛ ଦିଦି? ହଁ, ଆପଣ ଭଲ୍ ଅଛନ୍? ହଁ ଦିଦି, ଭଲ୍ ଅଛନ୍। ଆମେ କାଣା ଭଲ୍ ଭଲ୍ ନାଟ କରି କରି ଗଲା ମାନେ ବସି ଯାଉଛେ, ଆରୁ ଥଣ୍ଡାକେ ବି ଦେହି ମୁଡ଼ି ଭଲ୍ ରହୁଛେ, ନାଇଁ ଥିଲେ ବି ଭଲ୍ ଲାଗୁଛେ ନା ହୋ। ଯେ ଆମର ବାମନିଗୁଡ଼ା ନାଟ କେତେ ଭଲ୍ ଲାଗଲା ତମକେ ଟିକେ? ବହୁତ ଭଲ୍ ଲାଗଲା, ବୋର୍ ବୋର୍ ବି ଟିକେ ନାଇଁ ଲାଗେ। ହଁ। ଭଲ୍ ଅଛେ, ମଝିରେ କମେଡି ବି ଭଲ୍ ଅଛେ। ଆଉ ହିରୋ ହିରୋଇନ ବି ଭଲ୍ ଅଛନ୍ ନା, ଆକ୍ଟିଂ ବି ଭଲ୍ ଅଛେ। ଗାନା ଫାନା କେନ୍ତା ଥିଲା? ଗାନା ବି ଭଲ୍ ଅଛେ। ଗଲୁ। ତ ଆଜି ତ ଆମର ଇନ ଲାଷ୍ଟ ପ୍ରୋଗ୍ରାମ ଥିଲା। ତ ଆସନ୍। ତ ଭଞ୍ଜା, ପୂଜା ପୂଜି ଚାଲିଛି। ମୁଁ ବି ତ ଚିହ୍ନିନି ହବ ନା, ଅବରା ଚିତ୍ରା ହେଇଯାଇଛି। ହେଁ? ଆଜି ପ୍ରୋଗ୍ରାମ କେନ୍ତା ଥିଲା? ଆଜି ପ୍ରୋଗ୍ରାମ କେନ୍ତା ଲାଗଲା? ଆଜି ପ୍ରୋଗ୍ରାମ ତ ଭଲ୍ ଲାଗଲା। ତ ଆଜି, କାଣା କହୁଛେ, ଲାଷ୍ଟ ପ୍ରୋଗ୍ରାମ। ହାଁ? ଲାଷ୍ଟ ପ୍ରୋଗ୍ରାମ। ହଁ, ହଁ। ତ ଆଜି ତ ଖୁବ୍ ଭଲ୍ ଲାଗଲା। ଆର୍ ଗାନା ମାନ ସମ୍ମାନ କେନ୍ତା ମିଲଲା? ହାଁ? ଗାଁନେ ମାନ ସମ୍ମାନ କେତେ ଦେଲା ବୋଲଛେଁ? ବହୁତ ବଢ଼ିଆ ଇନର୍ ଗାଁ କମିଟି ବି। ହଁ। ଆଉ ମାନ ସମ୍ମାନ ବହୁତ ଦେଲା, ଭଲ୍ ଲାଗଲା, ଖୁସି ଲାଗଲା। ହଁ। ଚାଲ ଆମେ ହିରୋଇନ ବାଟେ ଯିମା। ଇଆଡ଼େ ଲେଡିଜରୁ ଲେଡାସ୍ ହେଇଗଲା ମାନେ। ଲେଡିଜରୁ ଲେଡାସ୍। ହଁ। ତ ଆଜି ପ୍ରୋଗ୍ରାମ କେନ୍ତା ଥିଲା? ଆଜିର ପ୍ରୋଗ୍ରାମ ତ ଭଲ୍ ଥିଲା ଭାଇ, ଗୁଟେ ଜିନିଷ ଲାଗି ଦୁଃଖ ଲାଗୁଛି ଯେ ଆଜି ଆମର ପ୍ରୋଗ୍ରାମ ସରିଗଲା। ସରିଗଲେ ଆମେ ଗୁଟେ ସାଙ୍ଗେ ମିଶିକରି କାମ କରୁଥିଲୁ ନାଇଁ ସିକେ, କେତେ ମଜା ମସ୍ତି କରୁଥିଲୁ। ଆଜି ଠାନୁ ଘର ଘରକେ ଯିମୁ, ଆଉ 10-15 ଦିନ ଗ୍ୟାପ୍ ପରେ 25 ତାରିଖ ନୁ ବାହାରମୁ, ସେଟା କେତେ ମିସ୍ କରବି ଜାନସ୍ ତ? କେତେ ମିସ୍? ହେଁ? ଆର୍ ଗୋଟେ ଥର, ଆର୍ ଗୋଟେ ଥର ଦେଖା ହଉଛି, ସେମାନେ କେନ୍ତା କରୁଛନ୍। କେତେ ମିସ୍ କରବ ଭଞ୍ଜା? କାହାକେ ଅଧିକ ମିସ୍ କରବ? ମୋର୍ କନିଆକେ। ହାଁ? ମୋର୍ କନିଆକେ। ତମେ କାହାକେ ମିସ୍ କରବ ଭାଞ୍ଜି କି ଟୁକି? ମୁଇଁ ସବୁ ଲୋକକେ ମିସ୍ କରବି ନା, କାଏଁ ଏକ୍ ବେଲେ ସତ୍ କଥା କହେବାକେ ବେଲେ ମୁଇଁ ସବୁବେଲେ ହିଁ ମନ ସାଙ୍ଗେ ସବୁ କଥା ଝଗଡ଼ା କରୁଥିସି। ଝଗଡ଼ା? ହେଟା ଲାଗି। କାଏଁଥି ଲାଗି ଝଗଡ଼ା କର? ବୋଇଲେ ହେନ୍ତା କିଛି ରିଜନ୍ ନାଇଁ ନା, ସବୁବେଲେ ବେଲେ ହେନ୍ତା ଖାଲି ମଜାକ ମଜାକ ଖାଲି ଝଗଡ଼ା। ହଁ, ହଁ। ଆଜି ମୁଇଁ ଯଦି କଲ୍ କଲେ ହେନ୍ତା ସବୁ ଚୁପ୍ ହେଇଯାଏସନ୍, ହେଟା ଲାଗି ମୋକେ କଲ୍ କଲା ବୋଇଲେ ମୋକେ ନେଇ ପାରନ୍। ଯେ ମିସ୍ କରବା ଗୀତ ପଦେ ଯାଉ। ଯାଉଛୁ ହୋ ଧନ ମାନେ, ଏନ୍ତି କି ଇ ଗୀତ ନାଇଁ ହେଲେ ବି ସେ ମକର ଲୋ ବୋଲସି ରାତି ଗାଉଥିଲ ଯେ। ମକର। ହଏ। ତ ଆଜି ପଦେ ଗାଇଦେଲେ କାଁ ଅସୁବିଧା ହବ? ଯାଉଛୁ ମକର, ଯା ଲୋ ଯା ତୋର୍ ଶାଶୁ ଘର, ବୋର୍ ପାଶେ ରହି ନାଇଁ କରିଦେବୁ ଆମକୁ ପର। ମତେ ଭୁଲି ନାଇଁ ଯିବୁ ହାୟ ରେ ବଉଳ ଆମର୍ ଛୁଆ ଦିନର୍ ଖେଲ। ମତେ ଚିଠି ପତର ଲେଖି ପଠଉଥିବ ସତେ ପାଇଲେ ଥରେ ମେଲ। ମତେ ଭୁଲି ନାଇଁ ଯିବ ହାୟ ରେ ବଉଲା ଆମ ଛୁଆ ଦିନ ଖେଲ। ମତେ ଚିଠି ପତର ଲେଖି ପଠଉଥିବ ସତେ ପାଣି ପାଣି ମେଲ। କେନ୍ତା ହୋ, କ୍ୟାସିଓ କେନ୍ତା ବାଜସି ଏଟା? ନାହେଲେ କେନ୍ତା ବାଜବା? ତ ଇଆଡ଼େ ନାରୀ ଦୁର୍ବଳା, ନାରୀ ଅବହେଳା। ନାରୀ କରଚଲା। ନୀଳ ନୀଳ ଆକାଶେ। ନୀଳ ଆକାଶେ କାଁ ବୋଲ, ଇ ଜାନତି, ଶୁନ ଗାଇ ଦେ, ରାନୀର ଗୀତ ଶୁନେ। ହେଁ? ନୀଳ ନୀଳ ଆକାଶେ ଜହ୍ନ ଖେଲଇ ଭଉଁରୀ, ନୀଳ ନୀଳ ଆକାଶେ ଜହ୍ନ ଖେଲଇ ଭଉଁରୀ, ଆନନ୍ଦ ମନେ ଆସ ହି ଗୋରୀ ଅଗ୍ନିକା ସୁନ୍ଦରୀ। ହେଲା ନା ତାକର ଗୀତ। ହ୍ୟାଲୋ, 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 ଶୁଣ। ହଁ। ଆଜି ମୋର୍ ଝିଅ ନିକେଁ ଘରକେ ଯିବେ ନା କେନ୍ତା, 15 ଦିନ କି 10 ଦିନ ଗୁଟେ ଭ୍ୟାକେନ୍ସି ଅଛେ ଯେ ନିକେଁ ନୁ। ହଁ। କେତେ ଦିନ ଛାଡ଼ି କରି ଯିବେ ଯେ ମନ ଦୁଃଖରେ ଗୁଟେ ବଢ଼ିଆ ଗୀତ ଗୁଟେ କରିଦେବେ। ନୀଳ ନୀଳ। ତମେ ଯଦି କହୁଛ ବେଲେ କାଁ ଦରକାର ଅଛି, ନାଇଁ ଗାଇ ଦିଅ। जा सजना, तुझको भुला दिया, वादा किया हंसाने का, मुझको रुला दिया। जा सजना, तुझको भुला दिया। पत्थर है तेरा दिल, छी, छी, छी। इस प्यार के तू काबिल नहीं। तेरे रगों में बहती जफा, तू क्या करेगा मुझसे वफा। तूने दी थी जो वो गम, भूलूंगी ना मैं तेरी सितम। तेरी नफरत को मैं दिल से लगा लिया। जा सजना, तुझको भुला दिया। जा, जा रे सजना, तुझको भुला दिया। ତ ଇଆଡ଼େ ଆମର୍ ନାଲବାଡ଼ା ଭଞ୍ଜା ଯେ ଆଜି ଲାଷ୍ଟ ପ୍ରୋଗ୍ରାମ ଥିଲା, ଯେନ୍ କି ଆଜି ତ ମୋର୍ ମନ୍ ବେଶୀ ଦୁଃଖ ହେଇଯାଇଛେ। କେନ୍ତା? କାଏଁ ଯେ ଶେଷ ରଜ ନି ପରା ହେଇଗଲା। ହଁ। ଆରେ ଭ୍ୟାକେନ୍ସି ଅଛେ। ଆଜି ଘର୍ ଘରକୁ ଟିକେ ଯିମା ବୋଲି ନା କାଁ? ତ ଦେଖ, ଏବେ ଆମେ ଗୋଟେ ପାର୍ଟିରେ ଗୋଟେ ମିଶି କରି ଅଛୁଁ। ହଁ। ଆମର୍ ବୁଟି ବୁଟି। ବୁଟି ବୁଟି। ହେଲା। ତମେ କେବେ ବୁଢ଼ା ନାଇଁ ହୁଅ ନା, ନା କାଁ? ଆମେ ବୁଢ଼ା ନାଇଁ, ନାଇଁ। ଯେବେ ଦେଖିଲେ ଜୁଆନ, ନା କାଁ? ଯେବେ ଦେଖିଲେ ଜୁଆନ, ମନେ ବୁଢ଼ୀ ହେଲେ ନା। ଆମେ ନାଇଁ କଲୁ ସେମାନକେ ମନ, ଆମେ ଅଛୁ ଧବରାନ। ଆମେ ଧବରାନ ଶୁନ। ଯେ ଆଜି ଲାଷ୍ଟ ପ୍ରୋଗ୍ରାମ କେନ୍ତା ଥିଲା, ଟିକେ କହିଦିଅ ଦାଦା। ବଢ଼ିଆ, ବଢ଼ିଆ, ବହୁତ ବଢ଼ିଆ ଥିଲା। ଆର୍ ଗାଁ ଲୋକେ ତ ମାନ ସମ୍ମାନ ମିଲଲା। ବହୁତ, ବହୁତ, ମତେ ତ ସମସ୍ତେ ଫାଷ୍ଟ ପହେଲା ବେଲୁ ଏକା ବହୁତ ପ୍ୟାର ଦେଲେ, ବହୁତ ସୁନ୍ଦର ଲାଗଲା। ଖୁବ୍, ଖୁବ୍ ବଢ଼ିଆ ଲାଗଲା। ଆଜି ବହୁତ ବଢ଼ିଆ। ଆର୍ ଛାତି ବି ନାଇଁ ଆଜି ଛାତି ନାଇଁ ଜରି ନା? ହଏ, ହଏ। ଆଜି ନାଇଁ ଜରି ନା। କେନ୍ତା କଲି ଆମେ? ତ ବହୁତ ସୁନ୍ଦର। ବହୁତ ସୁନ୍ଦର। ହଁ। ତ ଇଆଡ଼େ ଆମର୍ ସହଚରୀ ମାନେ ଅଛନ୍। ତାଙ୍କର ଭାଞ୍ଜି। ଏ ଭାଞ୍ଜି। ଭଲ ଅଛ? ଖୋଲା ଖୋଲି ଚାଲଲା, ସରଲା। ଭରାଭରି ଚାଲିଛେ। ଆଜି ଘରକେ ଯିମୁ ଆମେ। ସେ ବର୍ତ୍ତମାନ ଲାଗି ଭାଙ୍ଗ ଖାଇଛେ ଯେ କଥା କହି ନି ପାରବା, ଚୁପ୍ ଅଛେ, ଉଁ, ଉଁ, ଉଁ କରିଛେ, କିଛି କହି ନି ପାରବା ଯେ ମୁଇଁ କହିଦେଛେ। ହଁ। ଆଜିଟା ଖୁବ୍ ବଢ଼ିଆ ଲାଗଲା। ଏଟା ଗୋଟେ ଦୁଃଖର କଥା ହେ ଯେ ଆମେ ଆଜ୍ ଘରକେ ଯାଉଛୁ, ପ୍ରୋଗ୍ରାମ ଆଜ୍ ଲାଷ୍ଟ ପ୍ରୋଗ୍ରାମ ଥିଲା। ଯେ ସବକେ ତ ମିସ୍ ଲାଗବା, ମତେ ଖୁବ୍ ମିସ୍ ଲାଗ୍ସି ଏନ୍ତାରେ ବି। ତ ସବୁ ଏବେ ନିଜର ନିଜର ଘରକେ ଯିମୁ, ଏନ୍ତାରେ ବି ଘର ଆଡ଼େ ବି ଖୁବ୍ ମନେ ପଡୁଛନ୍ ନା, ଘର ଆଡ଼େ ବି ମିସ୍ ଲାଗୁଛନ୍। ତ ଆମେ ଘରକେ ଯିମୁ, କୁନାଲ ବି ଘରକେ ଯିବା, ସବୁ ଘରକେ ଯିମୁ ଯେ ଖୁବ୍ ଅଧିକ ବେଲେ ମୁଇଁ ମିସ୍ କରସି କୁନାଲ। ନା, ବାକି ମତେ ମିସ୍ ନି କରେ। ଖୁବ୍ ଏତ୍କି ନା, କୁନାଲ ଟିକେ ସମ୍ଭାଲ କର। ତ ଏନ୍ତି ତ କଳାକାର ଜୀବନଟା ଜାରି, ମିଶୁଥି, ମିଶିବାର ପଡ଼ସି ଆରୁ ଘରକେ ବି ଯିବାର ପଡ଼ସି। ସବୁବେଳେ ତ ପ୍ରୋଗ୍ରାମ ନାଇଁ। ଏ ଯେ, ଗୋଟେ କଥା ଶୁନ, ମୋର୍ କଥା, କୁନା ଗୋଟେ କଥା କହୁଛି ଯେ ପ୍ରୋଗ୍ରାମ, ଲକ୍ଷ୍ମୀ ପୂଜା ପ୍ରୋଗ୍ରାମ ଆସିଲେ ମକେ ଖାଇବାଟା ଆନିଦେବା କେଁ? ଯେ ଖାଇବାଟା ଆନିଦେବି, ତମ ମନକେ ଖାନା ଖାନ୍ ଦେବି, ଠିକ୍ ହେ? ସେ କାଁଟା ସେଟା ଖାଇବାଟା? କେଁଟା? ଜାମ। ପିଠା ଆନିଦେବି ବୋଲଛେ। ଜାମ। ଜାମ ନି ସେ ପିଠା। ହଁ। ହଏ। ଚକୁଲି ବନେଇ ଦେବା ପରେ ଅଟାକେ। ହଁ। ଆର୍ ଆନିଦେଲା ପରେ ଗଲା ଥର ବି ଆନିଥିଲା ଯେ ଖୁବ୍ ଭଲ୍ ଲାଗଲା, ଛଅଟା ଆନିଦେଇଥିଲା ଯେ ଖୁବ୍ ଆର୍ ଖାଇବାକେ ଇଚ୍ଛା ଲାଗଲା ଯେ ଛଅଟା ଆନିଥିଲା ଯେ ତିନି ଖାଇଦେଲି। ଦେଖି ପାରୁଥିବ ଆମର ଲେଡିଜର ବାଲ୍ କେତେ ନି କେତେ। ତମର ମୁହଁ ସନ୍ତା କାହା କଇ? ଓଇ, ନନି। ଭୋଜପୁରିଆନ। ଆମ୍ ପାଣେନ୍ ଦେଖୁଛ? ଆମ୍ ପାଣେନ୍। ଏ ଆମ୍ ପାଣେନ୍। ଦେଖ ହୋ, ଇ ବର୍ଷ ନା। ହାସନ କରିଦିଅ ହୋ, ଆମ୍ ପାଣେନ୍। ଦେଖ ନିଆରେ ତମେ। କାଁଟା ଦଉଛ ଏଟା? ମଦ କି ଚା? ମଦ ହେ, ହାର୍ଡ ଏଟା। ହାର୍ଡ, ହାର୍ଡ। ନି ପିଆ ଏଟା। ବାକାଡି ବ୍ଲାକ୍ ଏଟା। ବାକାଡି ବ୍ଲାକ୍। ଇଆଡ଼େ ଆମର ଭିଲେନ। କାଁ ବସିଛ? ବସିଛେ ଆଜ୍ଞା। କାଣା ପିଉଛ? Coca Cola. Coca Cola? ହଁ। ଗୋଟେ ବାକାଡି ବ୍ଲାକ୍। ତ ଆଜ୍ଞା ନା, ଦୁକାନ ଆଜ୍ଞା ଦଉଛନ୍ ଚା ଜଲଖିଆ ସାଙ୍ଗେ। ତ ଇଆଡ଼େ ଆନୁଛନ୍। ଇଟା କାଣା? ଇନକେ ରଖ ଦିଅ ଇଆଡ଼େ। ଉପମା ବନେଇ କରି ଦେଇଛନ୍ ଦୁକାନ ଆଜ୍ଞା, ବହୁତ ସୁନ୍ଦର। ଦେଖି ପାରୁଥିବେ। ଏ ଗୁରୁ ଭାଇ। ଦେଖିପାରୁଥିବେ, ଖାବାର୍ ଲାଗି ଯାଇଛନ୍ ଗାଁ ଲୋକ୍, ଗାଁ ଲୋକ୍, ଆମର୍ କିଛି ବୋଲି। ତ କେନ୍ତା ଲାଗୁଛେ ଗାଁକେ ଆସିକରି? ଭଲ୍ ଲାଗଲା, ଥଣ୍ଡା ଟିକେ ଲାଗଲା। ଥଣ୍ଡା ଟିକେ ଲାଗଲା, ଖାଇବା ପିଇବା ସୁବିଧା କେନ୍ତା କଲା? ଖାଇବାଟା ସୁବିଧା ଭଲ୍, ରାତି ତ ଚିକେନ୍ ହେଇଥିଲା। ହଁ, ରାତି ଚିକେନ୍ ହେଇଥିଲା, କାଣା ଦେଇଛନ୍? ଏଇଟା ଗୋଟେ ବର୍ଷ ତ ଉପମା। ଉପମା, ଉପମା। ସୁଜି ଉପମା ନା? ହଁ, ହଁ। ବହୁତ ସୁନ୍ଦର। ଏବେ ଆର୍ କେନ୍ତା କି ଯିମା? ତ ଫ୍ରେଣ୍ଡସ୍, ତ ଡକ୍ରି ଯାତ୍ରା ଯିମା, ସେନ ଭିଡ଼ିଓ ମାନେ ବି ଆସବା। ତ ଏନ୍ତା ଭିଡ଼ିଓ ସେନ କଣ୍ଟିନ୍ୟୁ ଲାଗି ରହିଥିବେ। ଆରୁ ଆଗକେ ଭିଡ଼ିଓ ମାନେ ଯେନ୍ତା ସେନ ନାଚରେ ମାନେ ଅଛେ, ବଢ଼ିଆ ବଢ଼ିଆ ସିନ୍ ମାନେ ଅଛେ, ଦେଖାମା। ତ ଆଜ୍ଞା ଜଣେ ଅଛନ୍, ଯେନ୍ କି ଆମର୍ ମ୍ୟାନେଜର ବସନ୍ତ ବାବୁ ଆର୍ ତାକର୍ ଫ୍ରେଣ୍ଡସ୍, ତ ତାକର୍ ସାଙ୍ଗେ କଥା ହେମା। ଆଜ୍ଞା ନମସ୍କାର। ନମସ୍କାର ଆଜ୍ଞା। ତ ଆଜ୍ଞା, ଆପଣଙ୍କର ଗାଁନେ ଆପଣଙ୍କର ସାଙ୍ଗର ନାଟ୍ ହେଇଥିଲା, କେତେ ଭଲ୍ ଲାଗଲା? ବହୁତ ଭଲ୍ ଆଜ୍ଞା। ହଁ? ବହୁତ ଭଲ୍। ହଁ। ତ କେନ୍ତା ଯୋଗାଯୋଗ କରିଥିଲେ ଏଇଟା? ନାଟଟା ଆଜ୍ଞା ଆମେ ୟୁଟ୍ୟୁବ୍ ମାଧ୍ୟମରେ କଣ୍ଟାକ୍ଟ ନମ୍ବର ପାଇଥିଲୁ। ହଁ। ଆରୁ ଯୋଗାଯୋଗ କଲୁ। ଆରୁ ବସନ୍ତ ବାବୁ, ମୋର୍ ସାଙ୍ଗ, ଗୋଟେ ସାଙ୍ଗ କାମ କରୁଛେ ବୋଲି କହୁଥିଲେ। ହଁ, ମୁଇଁ ବି ଟେମରା ପ୍ୟାକ୍ସରେ କାମ କରୁଛି। ଆରୁ ଆମର ଯେନ୍ ବସନ୍ତ ଆଜ୍ଞା ମ୍ୟାନେଜର ଅଛନ୍, ସେ ଆଜ୍ଞା କଲେଗା ପ୍ୟାକ୍ସରେ ଅଛନ୍। ଆମେ ଅଫିସିଆଲି ଷ୍ଟାଫ୍ ହିସାବରେ ତ ଅନେକ ଥର ମିଶୁଛୁ ଆଜ୍ଞା। ହଁ, ହଁ। ତ ନାଟଟା ମନକେ ଛୁଇଁଛେ? ବହୁତ ଭଲ୍ ଆଜ୍ଞା। ହଁ, ହଁ। ଷ୍ଟୋରି ଯେନ୍ କି ଆଜିକାଲି ଯୁବପିଢ଼ି ମାନଙ୍କର ଷ୍ଟୋରି, ଭଲ ପାଇ କିଏ ଭଲରେ ଅଛି ତଥାପି ତୋ କଥା ମନେ ପଡୁଛି। ହଁ, ହଁ। ଷ୍ଟୋରିଟା ବୁଝି ପାରିଲେ କେଁ? ହଁ, ବହୁତ ଭଲ୍ ଷ୍ଟୋରି ଲେଖା ହେଇଛେ ଆଜ୍ଞା। ଗୋଟେ ପ୍ରେମ କାହାଣୀ ଉପରେ ଗୋଟେ ଯେନ୍ ଗୁରୁ ଆମର ସୁଧାଂଶୁ ସାର୍ ଲେଖିଛନ୍, ବହୁତ ଭଲ୍ ଲେଖିଛନ୍। ହଁ, ହଁ। ତ ବହୁତ ବହୁତ ଧନ୍ୟବାଦ ଆଜ୍ଞା, ଆମର୍ ନାଟକେ ଏତେ ପ୍ରଶଂସା କରିଥିବାରୁ। ନମସ୍କାର। ହଁ, ନମସ୍କାର। କଲ ବେଲେ ତ ଆଜ୍ଞା ଆପଣର ନାଇଁ, କାଲି ବଢ଼ିଆ ଡିସିପ୍ଲିନ ଥିଲା। ନାଇଁ, ନାଇଁ, ଆମର ଗ୍ରୁପର ଭଗବାନ କୃପାରୁ। ନାଇଁ, ଆଜ୍ଞା, ଆମର କମିଟି ବି ଆଜ୍ଞା, ଗୋଟେ ଛୋଟିଆ ରିକ୍ୱେଷ୍ଟ ହେ। ଯେନ୍ ଭାଇ ଦୁଇଟା ଜୋକର ନାଇଁ କରସନ୍, ସେଦିନ ଗୋଟେ ଗୋଟେ ଖେଚଡ଼ିଆ ଗୀତ ଗୋଟେ ଆଡ୍ କରିଦେବେ। ନିହାତି, ସତ କଥା। ହଁ, ହଁ। ଯେନ୍ତା କି ଲୋକମାନେ ହସି ପାରବେ। ସେମାନେ ବି ମତେ କହୁଥିଲେ। ନାଇଁ, ଏଇଟା ବି ଠିକ୍ ଅଛି। ନାଇଁ, ଲମ୍ବା ହେଇଯାଇସି ବୋଲି। ଗୀତରେ ନାଇଁ ହେଲେ ବି ବର୍ତ୍ତମାନ ଠିକ୍ ଅଛି ନାଇଁ। ଯେନ୍ଟା ଡୁଗେଇ କରି ଆସୁଛନ୍, କିନାରୁ ଡୁଗୁଛନ୍। 1 ମିନିଟ୍ ଆଜ୍ଞା। ତ ଫ୍ରେଣ୍ଡସ୍, ଯେନ୍ କି ଆମର୍ କାମଦେବ କର ଆଜ୍ଞା ଗାନା ପଦେ ଶୁନା ବୋଲି କହୁଛନ୍ ଆଜ୍ଞା, କମିଟି ଆଜ୍ଞା ମାନେ। ତ ଟିକେ ହେଇଯାଉ। ସେ ଗୀତ ଗାଇବି। ନୟନ ମଣି ତୁ ମୋ ହୃଦୟ ହୀରାରେ, ଅଭିମାନ ତୁ କରନା। ମା ବଦଳରେ ମୁଁ ତୋର ମାରେ, ଖାଇଦେ ମୋ ଖାଣ୍ଟି ସୁନା। ତୋହର ଦୁଃଖ କି ମୁଁ ଦେଖିପାରିବି, ତୋହର ବିନା କି ମୁଁ ବଞ୍ଚି ରହିବି। ଆଉ ଅଝଟ କରନା ଲୋ ଝିଅ ମୋ, ତୁ ମୋ ସୁନା ଗହଣା। ନୟନ ମଣି ତୁ ମୋ ହୃଦୟ ହୀରାରେ, ଅଭିମାନ ତୁ କରନା। ତୁ ପରା ମୋହର ସୁନାର ଚଢ଼େଇ, ତୁ ଋଷି ଘାଟି ହେଇକରି ଆପଣ ମାନେ କେତେ ଦିନ ରଖିଛନ୍? କାଏଁଥିର୍ ଲାଗି ରଖଲ? ଘାଟି ହେଇକରି। ତ ବହୁତ ସୁନ୍ଦର ଏନ୍ତା ଆମର୍ ମାମୁଗୁଡ଼ା ନାଟକେ ଭଲ ପାଉଥିବାରୁ। ଆମେ ଗୋଟେ ବି ନାଟ ପାର୍ଟି, ଏବେ ଯେତେବେଲେ ବି ପାର୍ ହେବେ, ସେତିକି ବେଲେ ଆମେ ନିଜେ ଆମେ ନାଟ ପାର୍ଟି, ମାତ୍ର ଯେତେବେଲେ ଆସିଲେ ଆମର ଇନୁ ପହଞ୍ଚିଲେ, ସେତିକି ବେଲେ ତମ ସାଙ୍ଗେ ଆମେ। ତ ବହୁତ ସୁନ୍ଦର ଆଜ୍ଞା, ବହୁତ ବହୁତ ଧନ୍ୟବାଦ। ବାକି ଲୋକ ପ୍ରୋଗ୍ରାମ ସରଲା, କେତେ ନାରେ ଯିବା, କିଛି ନାଇଁ ତ। ଗୋଟେ ଏମିତି ବନ୍ଧନ ଯେ ଆପଣମାନେ ଟାଇମ୍ ଦେଇଛନ୍ ଆମର ପାଖେ ଯିବା ପର୍ଯ୍ୟନ୍ତ ସମସ୍ତେ ଲାଇଫ୍ ବହୁତ ଖୁସି। ବହୁତ ବହୁତ ଧନ୍ୟବାଦ ଆଜ୍ଞା, ନମସ୍କାର। ନମସ୍କାର। ଦୋଷାଦୋଷ କିଛି ଥିଲେ କ୍ଷମା କରବେ। ଆପଣ କିଛି ନି, ଆମର ଭୁଲ ଥାଇପାରେ, ଆପଣ କ୍ଷମା ନେବେ। ଆମର ଭୁଲ ଥାଇପାରେ, କାଁ ଯେ ଭାଷା ବି କହିଥିବେ। ଆପଣକେ କହିଲି କେନ୍ତା? ଆଜ୍ଞା, ଗୁରୁ ଆଜ୍ଞା। ଛୋଟ ହେଇଥିବି। ଗୁରୁ ଆଜ୍ଞା। ଫାଷ୍ଟ ରୁ ଆପଣକେ କହିଲି, ଯେନ୍ଟା ତ୍ରୁଟି ହେଲା ଖଣେ କି ଯେନ୍ଟା ଏଟା ହେଲା ଆପଣକେ କହିଲୁ। ହଏ, ହଏ। ସେଟା ଆମର, ତମେ ଯାହା ବୋଲି ଖରାପ ଭାବଲେ ବୋଲୁନ୍। ଆପଣ ପ୍ରଥମ ଷ୍ଟେଜରେ ବି ଯେକୌଣସି ଅବହେଳା କରିଦେଲେ। ଭାଇ ମାନେ ହଉ କି ଗୁରୁ ଆଜ୍ଞା ବି ହଉ, ଖରାପ ଭାବଲେ ଭାବନ୍ ବି, ମାତ୍ର କି ଆମ କହିବା ଅନୁସାରେ ହଉ। ଆରେ ଆପଣ ଫାଷ୍ଟ ଷ୍ଟାର୍ଟିଂରୁ ଆସଲା ବେଲେ କହିଥିଲେ, ଦେଖୁନ୍ ଆଜ୍ଞା, ଏନ୍ତା ଏନ୍ତା ହେଲେ ଆମେ କହିବେ ଯେ ସେଟାକେ ଆମେ ଡିସ୍କସ୍ କରିବୁ। ଆଜ୍ଞା। ସେ ଯୋଗୁରୁ ଆମେ ଇ ଜାଗାରେ ଏନ୍ତା ଏନ୍ତା ଟିକେ ଯେତେହେଲେ ବି ସିନିୟର ଗୋଟେ ଖଣ୍ଡେ ତ ଅଛନ୍ ଆଜ୍ଞା। ସିନିୟର ପିଲା, ଜୁନିୟର ପିଲା ହେଲେ ବି ଯେତେ ହେଲେ ବି କେତେଟା ଷ୍ଟେଜ୍ ନାଚଲେ ନା ବୋଲିକିନା ଆପଣ କହିଥିଲେ। ସେ ଯାକେ କହିଥିଲେ। ନାଇଁ, ଖୁବ୍ ବଢ଼ିଆ ଲାଗଲା। ଇ ଗଲା ରାତିରେ। ଆମର ଇ ବହି ବର୍ଷେ ବି ନାଇଁ ପୁରବାର ତାଇ। ନାଇଁ, ଆପଣଙ୍କର ଲେଖା ତ ସେଥିରେ ବି ନା। ଆମେ ଓପନିଂ ସିଙ୍ଗଲ ଲେଖିଛନ୍ କି ସିଙ୍ଗଲ ଲେଖବାଟା। ଓପନିଂ ଦେଖିଥିଲୁ, ହେଲା। ଠିକ୍ ଅଛେ ଆଜ୍ଞା, ବହୁତ ବହୁତ ଧନ୍ୟବାଦ, ନମସ୍କାର। ନମସ୍କାର ଆଜ୍ଞା।